ເມື່ອຄວາມຄິດມັນຜຸດຂຶ້ນມານະ ເມື່ອຄວາມຄິດມັນຜຸດຂຶ້ນມາແລ້ວ ໃຫ້ເຮົາຮູ້ວ່າມັນຄິດ ໃຫ້ມັນຄິດ ເພາະວ່າຈິດ ຫຼື ມະໂນ ຫຼື ວິນຍານ ຫຼື ອີ່ຫຍັງນີ້ ພະພຸດທະເຈົ້າເພິ່ນວ່າ ເພິ່ນເທດສະໜາຕະຫຼອດ ຫຼືວ່າຢູ່ໃນປຶ້ມໄຫວ້ພະກໍຕາມ ວ່າ ວິນຍານັງ ອະນິດຈັງ ວິນຍານບໍ່ທ່ຽງ ວິນຍານັງ ອະນັດຕາ ວິນຍານບໍ່ແມ່ນຕົວຕົນ. ເມື່ອມັນເປັນເຊັ່ນນັ້ນ ທີ່ວ່າຈິດເຮົາ ທີ່ວ່າເຮົາຄິດເນາະ ມັນຜຸດຂຶ້ນມາ ຄວາມຄິດຜຸດຂຶ້ນມາໃນຊ່ວງເຮົານັ່ງສະມາທິນັ້ນ ເຮົານັ່ງຈະເລີນພາວະນານັ້ນ ອັນນີ້ແປວ່າໃຫ້ເຮົາສຶກສາໃນຊ່ວງອັນນັ່ງສະມາທິຊື່ໆ. ບາດນີ້ເມື່ອມັນຜຸດຂຶ້ນມາແລ້ວ ໃຫ້ເຮົາຮູ້ວ່າ ເອົ້າ ມັນຜຸດຂຶ້ນມາແລ້ວ ອັນນີ້ມັນບໍ່ແມ່ນເຮົາ ອັນນີ້ມັນບໍ່ທ່ຽງເດ້ນີ້ ອັນນີ້ມັນບໍ່ແມ່ນເຮົາທີ່ວ່າມັນຜຸດຂຶ້ນມາ. ເອົ້າ ມັນຄືຄິດ ເພາະວ່າເຮົາຢາກຢູ່ກັບລົມຫາຍໃຈ ເຮົາຢາກຢູ່ກັບລົມຫາຍໃຈເຂົ້າກໍຮູ້ ອອກກໍຮູ້ ເຮົາຢາກໃຫ້ລົມຫາຍໃຈມັນຢູ່ໃນອັນດັງບໍ່ ຫຼືວ່າຕາມລົມຫາຍໃຈບໍ່ ຫຼືວ່າພອງໜໍຍຸບໜໍ ແລ້ວແຕ່ ຫຼືແຕ່ພຸດໂທອີ່ຫຍັງກໍແລ້ວແຕ່. ແຕ່ບັດນີ້ມັນຜຸດຂຶ້ນມາໄດ້ຈັ່ງໃດຄວາມຄິດ? ສະແດງວ່າມັນບໍ່ແມ່ນຂອງເຮົາ. ເມື່ອມັນບໍ່ແມ່ນຂອງເຮົາແລ້ວ ມັນບໍ່ທ່ຽງ ມັນກໍບໍ່ທ່ຽງ ມັນຜຸດຂຶ້ນມາດຽວມັນກໍດັບ. ແຕ່ວ່າໃຫ້ເຮົາໄປເຫັນມັນວ່າມັນຜຸດຂຶ້ນມາແລ້ວ ແລ້ວແຫຼະເຮົາກໍສະຫຼັດມັນອອກ ສະຫຼັດມັນອອກ ຄືການມາຢູ່ລົມຫາຍໃຈ ຄືການເອົາຈິດເຮົານະ ມັນມີສອງຢ່າງເນາະ ຕົວຜູ້ຮູ້ ຕົວຜູ້ຮູ້ກໍຄືເຮົາ ແລ້ວກໍຈິດ ຈິດກໍຄືຈິດ ຈິດກໍຄືຄວາມຄິດທີ່ມັນຜຸດຂຶ້ນມາ ແລ້ວຕົວຮູ້ນະຄືເຮົາ ເຮົາໄປຮູ້ຈິດ ຄືຄັນຊິເວົ້າແລ້ວມັນກໍບໍ່ແມ່ນເຮົາດອກ ແຕ່ວ່າມັນຕ້ອງໃຊ້ຄຳປຽບທຽບວ່າມັນເປັນເຮົາ. ເຮົາຈັກຊິໃຊ້ຄຳໃດມາທຽບວ່າຕົວຜູ້ຮູ້ ບາງຄົນກໍໃຊ້ຕົວຜູ້ຮູ້ ບາງຄົນກໍວ່າໃຊ້ຕົວເຮົາ ແຕ່ວ່າຕົວຈິດນະບໍ່ແມ່ນຂອງເຮົາຫັ້ນນະ. ຄືມັນຊິແຍ່ງກັນຢູ່ດອກ ຄືຄັນເຮົາໄປພິຈາລະນາເບິ່ງຄັກໆແລ້ວ ບາດນີ້ມັນຜຸດຂຶ້ນມາປຶບເນາະ ເອົາ ໃຜຄິດບາດນີ້? ມັນກໍບໍ່ແມ່ນເຮົາຄິດ ບາງເທື່ອເຮົາບໍ່ຢາກຄິດ ຊ້ຳມັນຜຸດຂຶ້ນມາເອງ. ອັນນີ້ບາງເທື່ອກໍສັນຍາແດ່ ອະດີດແດ່ ອະນາຄົດແດ່ ມັນຄິດເຖິງອະນາຄົດ ເທື່ອສັນຍາອັນອະດີດແດ່ ເທື່ອອີ່ຫຍັງຫຼາຍຢ່າງ ທັງໆທີ່ເຮົາຢາກຢູ່ກັບລົມຫາຍໃຈ. ອັນນີ້ສະແດງວ່າໃຫ້ເຮົາໄປເຫັນເລີຍວ່າຈິດມັນບໍ່ແມ່ນຂອງເຮົາ ແລະກໍຈິດມັນບໍ່ທ່ຽງ. ມັນຄິດ ມັນຄິດ ມັນບໍ່ຄິດເບິດມື້ດອກ. ມັນຄິດ ດຽວມັນເມື່ອຍຂຶ້ນ ມັນກໍໄປຄິດເລື່ອງໃໝ່ອີກ. ມັນບໍ່ໄດ້ຄິດເລື່ອງເກົ່ານະ ມັນກໍໄປຄິດເລື່ອງໃໝ່ອີກ. ເມື່ອມັນຄິດແລ້ວແຫຼະ ການນັ່ງສະມາທິນີ້ຄືເຮົາບໍ່ໄດ້ໃຫ້ມັນສະຫງົບ ບໍ່ຕ້ອງໃຫ້ມັນສະຫງົບກໍໄດ້ ແຕ່ວ່າໃຫ້ເຮົາຮູ້ທັນຄວາມຄິດ ໃຫ້ເຮົາຮູ້ທັນຈິດ ໃຫ້ເຮົາຮູ້ທັນວິນຍານ ໃຫ້ຮູ້ທັນອັນໂຕທີ່ວ່າມັນຜຸດຂຶ້ນມານະ ມັນຜຸດຂຶ້ນມາປຶບ ເຮົາຮູ້ຈັກເຈົ້າແລ້ວ ແນວນີ້ນະ ເຮົາຮູ້ຈັກເຈົ້າແລ້ວ ແລ້ວເຮົາມາດຶງຢູ່ກັບລົມຫາຍໃຈເນາະ ເພາະວ່າມັນຕ້ອງເອົາອີ່ຫຍັງມາອັນໜຶ່ງມາເປັນຫຼັກ ມາເປັນຫຼັກໃຫ້ເຮົາ ຄືແບບວ່າ ບ່ອນແນວຜູກຈິດເຮົາກໍຄືລົມຫາຍໃຈ ເຮົາເອົາສະບາຍໆ ຄືພະພຸດທະເຈົ້າເພິ່ນເວົ້າ ຢູ່ກັບລົມຫາຍໃຈເຂົ້າອອກ ຫາຍໃຈເຂົ້າຍາວກໍຮູ້ ຫາຍໃຈເຂົ້າສັ້ນກໍຮູ້ ຕາມຮູ້ມັນຢູ່. ເມື່ອຄວາມຄິດຜຸດຂຶ້ນມາ ເຮົາກໍຮູ້ວ່າມັນຄິດແລ້ວ ມັນຄິດແລ້ວ ເຮົາກໍມາຢູ່ກັບລົມຫາຍໃຈອີກ ກໍຮູ້ວ່າຄວາມຄິດນະມັນກໍດັບໄປ ດຽວມັນກໍຜຸດເກີດຂຶ້ນມາອີກ. ສະນັ້ນຢ່າໄປລຳຄານມັນ ຄວາມຄິດນະ ໃຫ້ເຮົາໄປເຫັນມັນ. ເມື່ອເຮົາເຫັນມັນເລື້ອຍໆ ເຫັນມັນເລື້ອຍໆ ມັນຊິເກີດຄວາມຊຳນານ. ບັດນີ້ບາງຄົນວ່າ ໂອ້ຍ ນັ່ງສະມາທິແລ້ວແຫຼະ ມີແຕ່ຄິດຫຼາຍວ່າຊັ້ນ ມີແຕ່ຄວາມຄິດຜຸດຂຶ້ນມາ ຈັກມາແຕ່ໃສ. ອັນນັ້ນແຫຼະ ໃຫ້ເຮົາໄປຮູ້ມັນ. ເຮົາບໍ່ສະຫງົບກໍຢ່າ ນັ່ງສະມາທິນະ ບໍ່ໄດ້ແມ່ນຊິວ່າ ໂອ້ຍ ຈຸດປະສົງມັນຕ້ອງສະຫງົບແລ້ວມັນຈັ່ງເປັນບຸນ ບໍ່ແມ່ນ. ແຕ່ວ່າເຮົານັ່ງມັນຄິດຢູ່ກໍຕາມ ເພາະວ່າມັນຍັງດີ້ນຢູ່ເດ້ ຈິດເຮົາມັນຍັງດີ້ນຢູ່. ຄືງົວຄວາຍເຮົານີ້ ງົວແບ້ບໍ ອີ່ຫຍັງກໍຢ່າ ເຮົາທີ່ເອົາມາຜູກເນາະ ເອົາມາຜູກໃໝ່ຫັ້ນນະ ເອົາມາຜູກໃໝ່ ມັນບໍ່ເຄີຍຜູກເນາະ ມັນຢາກຍ່າງໄປໃສກໍຍ່າງ ຄືໝານັ້ນນີ້ ໝາເອົາແມ່ນີ້ ໝາຂອງໃຜກໍຢາກໄປລອງເບິ່ງກໍຮູ້ ຢາກໄປລອງເບິ່ງກໍໄດ້. ໝາທີ່ວ່າເຮົາເຄີຍປ່ອຍເນາະ ໝາເຮົານີ້ ມາລອງໄປຜູກມັນແມ່ນະ ຖ້າມັນບໍ່ຢາກແລ່ນຊ້າຍແລ່ນຂວາ ມັນຊິບໍ່ຮ້ອງແອງໆອາງໆໂລດ. ອັນນັ້ນສະແດງວ່າມັນດີ້ນ ຈິດເຮົາມັນດີ້ນ. ແຕ່ບັດນີ້ໃຫ້ເຮົາໄປຮູ້ມັນ ຮູ້ມັນແລ້ວເຮັດແນວໃດບັດນີ້? ເອົາ ຮູ້ມັນແລ້ວກໍ ຮູ້ມັນແລ້ວກະຢູ່ກັບລົມຫາຍໃຈ, ຮູ້ມັນແລ້ວກະລະ, ຮູ້ມັນແລ້ວກະລະ, ຮູ້ມັນແລ້ວກະລະ. ບັດນີ້ເຮົາຊິຮູ້ທັນມັນ ວ່າມັນຄິດດີ ຄິດບໍ່ດີ ຄິດປອງຮ້າຍ ຄິດປະຕິຄະ ຄິດດີບໍ່ ຄິດຢາກໄດ້ຂອງເຂົາບໍ່ ຄິດຢາກໂລບບໍ່ ຄິດຂີ້ຄ້ານບໍ່ ຄິດດຸບໍ່ ຄິດອີ່ຫຍັງ. ແຕ່ວ່າສ່ວນຫຼາຍຈິດເຮົາມັນຢາກໄຫຼລົງຕ່ຳ, ສ່ວນຫຼາຍຖ້າວ່າເຮົາບໍ່ພັດທະນານີ້ ສ່ວນຫຼາຍຈິດມັນຢາກໄຫຼລົງໄປທີ່ຕ່ຳ. ມັນກະຊິຄິດໄປເລື່ອງອະບາຍຍະມຸກ, ຄິດໄປເລື່ອງຜິດສິນ, ຄິດໄປເລື່ອງໄປສັງສັນເຮຮາ, ຄິດໄປເລື່ອງບັນເທີງ, ຄິດໄປເລື່ອງກາມະຄຸນຫ້າ, ກັບໄປເລື່ອງກາມະຄຸນຫ້າ ຮູບ ສຽງ ກິ່ນ ລົດ ນີ້ແຫຼະ. ຄັນເຮົາບໍ່ຝຶກໂຕນີ້ແຫຼະ ມັນໄປຕາມວົງຈອນຂອງມັນແລ້ວ ແລ້ວກະເຮັດໃຫ້ກິເລດມັນກະເຟື່ອງຟູຂຶ້ນ. ເພາະວ່າສ່ວນຫຼາຍໃຈເຮົາມັນຢາກໄຫຼລົງຕ່ຳ ຄັນເຮົາບໍ່ພັດທະນາຈິດ. ເຮົາມາພັດທະນາຈິດນະ ແປວ່າບໍ່ໃຫ້ມັນໄຫຼລົງຕ່ຳ, ໃຫ້ມັນພັດທະນາ, ພັດທະນາແປວ່າໃຫ້ມັນດີຂຶ້ນ. ສະແດງວ່າເຮົາມານັ່ງສະມາທິນີ້ ແປວ່າມາຮຽນຮູ້ ມາເບິ່ງ ໃຫ້ເຮົາເຫັນໂຕນັ້ນ. ເມື່ອເຮົາເຫັນແລ້ວ ແລ້ວກະໃນຊີວິດປະຈຳວັນ ເຮົາຄິດຫຍັງຢູ່, ເຮົາເຮັດຫຍັງ, ເຮົາຢາກຮ້າຍໃຜ, ເຮົາຄິດຮອດໃຜ, ເຮົາປະທຸດສະຮ້າຍໃຜ, ເຮົາບໍ່ພໍໃຈໃຜ, ເຮົາຮັກໃຜ, ເຮົາກຽດໃຜ, ເຮົາຊັງໃຜ, ເຮົາແພງໃຜ, ໃຫ້ເຮົາຮູ້ທັນວ່າ ໂອ້ ຈິດໂຕນີ້ນີ້ມັນຄິດແພງ, ຄິດຮັກ, ຄິດຊັງ, ຄິດໂລບ, ຄິດໂກດ, ຄິດຫຼົງ, ຄິດຢາກໄດ້ຂອງເຂົາ, ຄິດຢາກໂລບ, ຢາກລັກເອົາຂອງເຂົາ, ຄິດຢາກໄປນອກໃຈສາມີພັນລະຍາບໍ, ມັນຄິດຢາກຕົວະໄດ໋ນີ້, ມັນຄິດຢາກເວົ້າຄຳບໍ່ດີ, ມັນຄິດຢາກດ່າ, ມັນຄິດຢາກຮ້າຍ. ຄັນເຮົາຮູ້ມັນແລ້ວ ເອົ້າ ມັນບໍ່ແມ່ນເຮົາໄດ໋ນີ້, ເປັນຫຍັງຄືຢາກເວົ້າຄຳບໍ່ດີ, ເປັນຫຍັງຄືຢາກດ່າຜູ້ນັ້ນຜູ້ນີ້? ເມື່ອມັນຄິດແບບນັ້ນ, ເມື່ອເຮົາໄປເຂົ້າໄປເຫັນມັນແລ້ວແຫຼະ, ເມື່ອເຮົາເຂົ້າໄປເຫັນມັນແລ້ວແຫຼະ ເຮົາກໍຢຸດມັນໄດ້. ຢ່າ ມຶງຢ່າ ນັ້ນນີ້ ມຶງຢ່າ ມັນບໍ່ດີ. ສົມມຸດວ່າຊິໄປຮ້າຍໃຜ ໄປດ່າໃຜ ໄປເວົ້າໃຫ້ຜູ້ນັ້ນບົດບັກຫ້າບັກຫຸງບໍ ໄປດ່າໄປປ້ອຍກັນບໍ ມັນບໍ່ດີ. ກໍຖ້າເຮົາຫ້າມມັນໄດ້ ຄັນເຮົາເຫັນມັນ, ແຕ່ວ່າຄັນເຮົາບໍ່ເຫັນມັນນີ້ ມັນຄິດອອກມາແລ້ວກໍເວົ້າໄປເລີຍ, ຄິດມາແລ້ວເວົ້າໄປເລີຍ, ມັນກໍທິ່ມແທງຈິດໃຈກັນ. ບາງເທື່ອມັນກະເຮັດໃຫ້ຂ້າຟັນລັນແທງກັນຍ້ອນ ຕີກັນຂ້າກັນຍ້ອນ. ອັນນີ້ກະເຫັນບໍ່? ອັນນີ້ແປວ່າບໍ່ທັນຄວາມຄິດ. ບາງເທື່ອມີປືນຢູ່ເນາະ ໂດຍສະເພາະຄົນມີອາວຸດນັ້ນນີ້ນະ ເຂົາເວົ້າບໍ່ເຂົ້າຫູ ນັ້ນກະຈັບປືນອອກມາຍິງກັນເລີຍ ນັ້ນນີ້ນະ. ສົມມຸດວ່າຂີ່ລົດປາດໜ້າກັນບໍ່ ຫຼືວ່າ ສ່ວນໂດຍສະເພາະໃນຖະໜົນຫົນທາງເນາະ ມັນໃຈຮ້ອນ ຄົນເຮົາຢາກໃຈຮ້ອນ ຂີ່ລົດປຶບໆໆໆ ເຫັນໃນຂ່າວ ເວົ້າກັນບໍ່ເຂົ້າເລື່ອງ ຍິງກັນເລີຍ ຕີກັນເລີຍ. ສະແດງວ່າພຸ້ນ ມັນໂກດຕັ້ງແຕ່ລົງມາເຈລະຈາ ຫຼືວ່າຈອດລົດລົມກັນພຸ້ນ. ຄັນເຮົາທັນຄວາມຄິດໝ່ອງນັ້ນ ເອົ້າ ສົມມຸດວ່າເຮົາທັນຄວາມຄິດເດີ ຄັນສົມມຸດວ່າເຮົາຝຶກສະຕິເນາະ ຂີ່ລົດໄປປຶບ ເອົ້າ ມັນມີຜູ້ນີ້ມາແຊງໜ້າ ຜູ້ນີ້ມາແຊງຫຼັງ ຜູ້ນີ້ກະຈອດດົນ ອີຫຍັງບໍ່ໄປຈັກເທື່ອ. ບາດນີ້ໃຫ້ເຮົາເບິ່ງວ່າ ບາງເທື່ອເຮົາກໍຢາກບີບແກເນາະ ບີບແກປີກໆ ຢາກໃຫ້ເຂົາໄປ. ອັນນີ້ສະແດງວ່າຈິດເຮົາມັນຮ້ອນຮົນ ມັນກະວົນກະວາຍແລ້ວ ມັນຟ້າວ. ເຮົາກໍເຫັນມັນບາດນີ້ ຄັນສົມມຸດວ່າມັນຢາກຮ້າຍແລ້ວເນາະ ເອົ້າ ໃຜຢາກຮ້າຍ? ເຮົາບໍ່ຢາກຮ້າຍ. ເຮົາຢາກຮ້າຍເຮັດແນວໃດມັນບໍ່ດີຕໍ່ເຮົາເດ້. ຄວາມຢາກຮ້າຍ ຄວາມໂກດນີ້ ມັນເຮັດໃຫ້ຄວາມດັນຂຶ້ນເດ້. ມັນເຮັດໃຫ້ແບບ ໂອ້ຍ ບໍ່ຄັກນະ ຈັ່ງໃດກະ ບາງເທື່ອກະໜ້າແດງນະ. ຄວາມຢາກຮ້າຍນີ້ມັນຊິສະແດງອອກມາໃນສີໜ້າ ແລ້ວກະມັນເຜົາໃຈເຈົ້າຂອງຫັ້ນແຫຼະ ມັນບໍ່ໄດ້ໄປເຜົາໃຜເນາະ. ຄວາມຢາກຮ້າຍ ຄວາມໂກດນະ ໃຫ້ລະໃຫ້ມັນໄດ້. ເພິ່ນວ່າ ໂທດສະເໝີດ້ວຍໂທສະບໍ່ມີ. ທຸກ ອັນນັ້ນເດີ ເບິ່ງເດີ ໄຟສະເໝີດ້ວຍໄຟລາຄະບໍ່ມີ, ໂທດສະເໝີດ້ວຍໂທສະບໍ່ມີ, ທຸກສະເໝີດ້ວຍການບໍລິຫານຂັນບໍ່ມີ. ເອົາ ມື້ໜ້າຊິມາເວົ້າເລື່ອງນີ້ໃຫ້ຟັງ. ໂຕວ່າ